हेडलाइंस के बाद जानेंगे खबरों को तफसील से। बीजेपी ने लद्दाख में अपनी कामयाबियों को उजागर करने के चोगलमसर में मेगा असेंबली के नाम से एक रैली का एहतमाम किया। इस मौके पर बीजेपी के रियासती सदर फुनसुक स्टैंजिंग, जिला सदर ताशी गेल्स्टन, रियासती महिला सदर रिंचन डोलर, वहीं एमपी जमयांग सेरिंग नामग्याल और कई लीडर मौजूद रहे। मुकर्ररीन ने कहा कि पिछले 70 सालों से हर लद्दाखी का ख्वाब था यूटी और इस ख्वाब को बीजेपी ने ही पूरा किया। एमपी जमयांग सेरिंग नामग्याल ने कहा कि यूटी बनने के बाद लद्दाख को सालाना 6000 करोड़ रुपए का फंड मिल रहा है। नामग्याल ने कहा कि लद्दाख university, medical college, हवाई अड्डे की तौसी, मरकजी यूनिवर्सिटियां, मोबाइल कनेक्टिविटी और जल जीवन मिशन भारतीय जनता पार्टी की ही देन है। ང་དང་ཚང་མ་ཡི་ག་བཞུགས་ཏེ་ཡོད། མང་ཆེ་བ་ཡི་ག་བཞུགས་ཏེ་ཡོད་དེ་འདུག། དེ་ན་ཙོགས་ལ་ང་དང་BDC་ཅེར་མེན། དེ་ན་ཙོགས་ལ་ཀའུན་སི་ལར་དེ་ཡིན་ནོ། གཞན་ཨིན་ཌི་བི་ཇུ་ཨལ་མང་པོ་ང་དང་ཡིན་ན་ཡོད་འདུག། དེ་རིང་བཙུགས་པ་སར་པঞ্ᱪ་ནང་འགོ་པ་ས་བུ་ན་ངས་དེ་ཡ་ཟ་ལེན། ས་ཀྱད་པོ་ཀོང་རེས་སི་ཀའུན་སི་ལར་གུན་ནི་ཟེར་འདུག། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ལ་ག་ཁྱེར་ཏོག་ལོག་སྟེ་ཟེར་ཏེ། ཡུ་ཊི་ནི་ལ་ག་ས་ཀྱད་པོ་ཁྱེར་ཏེ་ཡིན་ན། ཀོང་རེས་སི་ཀའུན་སི་ལར་ཨ་ཅོ་ནོར་བུ་བོག་ས་ར་ཏི་ཡ་ཟ་ངེ་རང་ཌེ་ལི་གེ་ཤན་སི་ཨི་སི་ག་ཅེ་ཁྱོངས་པིན་ཟེར་ཏེ། བས་གོའི་ཐང་ངེ་ས་ཀྱད་པོ་ང་ཞ་ཨིན་ཏི་ཀལ་ཅོས་ཏེ་གཏོང་ཟེར་ར་ལ། ཏི་ཡ་ཟེར་ར། དེ་རིང་ངེ་རང་ངེ་རམ་བིར་པུར་པའང་ན་ཏི་ཡ་ཟེར། ས་ཀྱད་པོ་ཧིལ་ཀའུན་སིལ་ལི་ལ་ག་འདུག་ག་ཡུ་ཊི་ཨེཌ་མི་ནིས་ཊྲེ་ཤན་ལི་ལ་ག་འདུག་ཟེར་ཏེ། རམ་བིར་པུར་རི་སར་པঞ্ಚ་འགོ་པ་ཚང་མ་ག་བ་ད། ཀའུན་སིལ་ལར་ས་པིན་ནེ་ག་བཞུགས་ཏེ། དེ་རིང་ཏི་ཡ་ཟེར་དང་ཁོང་ལ། དེ་རིང་ཕྱང་ངེ་ནང་ཁུག་ག་ཕྱང་ངེ་ཡུལ་པ་ཏི་ཡ་ཟེར། ཕྱང་ངེ་སར་པঞ্ಚ་ཌེ་ལི་གེ་ཤན་ཐི་ཏེ་ངེ་ཀ་མ་ཁྱོངས་པིན་ན་ཟེར་ཏེ། ང་ཞ་ཀའུན་སིལ་ལར་མ་ཐི་ཏེ་ཡོངས་པིན་ནེ་ལོ། ཡང་ཡུ་ཊི་གཅིག་པའི་ཀ་མ་འདུག། ཡུ་ཊི་བཏང་སང་ང་ལ་ཡུ་ཊི་མ་བཏང་ཏེ་ང་ལ་ལ་དྭགས་ལ་ཌི་བི་ཞན་བཏང་། ཡུ་ཊི་ནང་མཉམ་པོ་ཡུ་ཊི་ཁོག་སྟོང་མ་བཏང་ང་ལ། ཡུ་ཊི་བེ་ན་ལ་ཤིང་ཅོ་ཉན་དགོས། ལ་ཅོ་ལ་པེ་ན་དགོས། ཀ་རོར་6000་དེ་རིང་སྲིད་བློན་ན་རེན་དར་མོ་དིའི་སྐུ་མདུན་ནེ་ཆད་མེད་ལ་བུད་ཀ་ནེ་ལོ་གསུམ་པེ་ན་བཏང་། ཏེའོ་གཅིག་པོ་མན་པ་ལ། ཨི་ཡུ་ཊི་བེ་ན་ང་རྒྱན་བཏགས་ཀྱི་ཨ་ལི་མང་པོ་ཞིག་ཚང་དགོས་ཤེས་སོ། ཏེའོ་ཚང་མ་ནང་བེ་ན་བོར་ཏེ། ལ་དྭགས་CABS་ལ་ཌིམ་ཡུ་ནི་ཝར་སི་ཊི། ལ་དྭགས་ལ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི། ལ་དྭགས་ལ་མེ་ཌི་ཀལ་ཀོ་ལེཇ་ནང་ཨིན་ཇི་ནི་ཡ་རིང་ཀོ་ལེཇ་སི་སེང་ཤན། ལ་དྭགས་སི་གནམ་གྲུ་ཐང་ཆེན་མོ་ཅོ་ཅེས་ལ་ཀ་རོར་480། ལ་དྭགས་ལ་ལུང་པ་ལུང་པའི་ནང་ང་མི་མང་སི་དཀའ་ངལ་བར་དོ་སེལ་ཅེས་སི་ཕི་ཡ་མོ་བཱའིལ་ཊ་ཝར་རྩིས་སི་མི་ཚར་ཅེས། ས་གཙང་བ་ལན་ཕེ་ཅེས་སི་ཕི་ཡ་ཀོང་རེས་སི་ཨེ་ལོཊ་མེན་ཊ་བཏང་སེ་ཨོར་ཌར་བ་ཙ་བེ་ན་ན་ནི་ཞིག་ཁོ་ར་པེ། སྐུ་མདུན་ནི་བཀའ་ནང་བཞིན་ཉི་ལམ་ནང་བཞིན་ཅན་ནང་བཞིན། ཨི་ཡུ་ཊི་ཐོབ་སེ་མ་གཏོགས་ཏེ་མ་ཕུད་མོལ་ཁན་པོ་ནང་བཞིན་ང་དང་ཨི་ལམ་མི་ག་འགྲུལ་ལེ་སྐྱོད་དེ་ནོག། ཀ་ནང་དེ་ནི་ཀ་ཐུབ་སྟན་ཙོགས་སི་སྤྱོད་པ་བཟང་པོ་ལམ་བཟང་པོའི་ཀ་